อลโอเมกลาวะจนอนตุดาสามะลุงเอตยากะแกมีเรปิญญามาลูเดียวสีโกเอเมเปโลยาเดนีสุราจาวุเรตะเคยอไอ้นีกะชีเยลาตะเคยชีโนซวนเยลาชีแลชีเดซวนแลซวนเนซอยิงไอ้นีโกโลจินบาเรตุกามาเลสีโกเอเมโปจินโลบาโซบิรอทูทูซันซันตองโซทาบาเรไอ้นีลันฤโกจนองเงงเงรงกะซาเปดีแท้มาဖတ်ဖူးကြားဖူးခဲ့တာကြပါပြီအထူးသဖြင့်မြန်မာလောကီပညာရေးတွေထဲမှာအင်းနီစမာနီစေးစီရင်နီးဆိုပြီးတော့နီလာအမျိုးမျိုးလဲကျွန်တော်တွေ့ခဲ့မှုပါတယ်ဆန်ဘူးသလားဆိုရင်တော့ကျွန်တော်ကိုယ်ပိုင်တော့မဆန်ဘူးပါဘူးကျွန်တော်ရဲ့ဗေဒင်မေးပိဋကတ်တွေကိုတော့ဝါသနာပါရင်လုပ်ကြည့်နိုင်အောင်နီးပေးလမ်းပြတော့ပြုလုပ်ခဲ့မှုပါတယ်ဒီတော့ရလာတဲ့ရလက်တွေကအစဉ်ပြေတယ်ထူးခြားတယ်ဆိုတဲ့လူတွေလည်းရှိသလိုအစင်မပြေပါဘူးမထူးကြပါဘူးဆိုတဲ့လူတွေလည်းရှိနေတာကိုတွေ့ရပါတယ်တကယ်တော့ဒီနီလမျိုးတွေဟာစိတ်ချင်းဆက်သွယ်တဲ့ထယ်လီပသီဆိုတဲ့နီလမျိုးနဲ့စင်တူပါတယ်သက်ဆိုင်ရာအင်းစမတွေဆိုတာကဂျာဂန်ပစ္စည်းတသက်ဖြစ်ပါတယ်တကယ်တမ်းအသုံးပြုသွားတာကကိုယ့်ရဲ့အတွင်းမသိစိတ်စွမ်းအင်ကိုအသုံးပြုသွားတာဖြစ်ပါတယ်မိတ်ဆွေတို့မြင်သာအဥပမာပေးရမယ်ဆိုရင်ရေဒီယိုလိုင်းတစ်ခုကိုထုတ်လွှင့်လိုက်တဲ့အခါသက်ဆိုင်ရာနေရာအသီးသီးကနေပြီးတော့ဒါစောင့်ဖမ်းပြီးတော့အတန်တွေကိုကျွန်တော်တို့နားထောင်လို့ရပါတယ်။ TV ဆိုရင်လည်းပဲအတန်တွေမကအောင်ရုပ်ကိုပါဖမ်းယူပြီးတော့ဒါနားထောင်ကြည့်ရှုနိုင်ပါတယ်။ဘာကျိုးညာကျိုးတွေချိတ်ဆက်မထားပေမဲ့လည်းတက်ဆိုင်ရာလှိုင်းတွေကိုတက်ဆိုင်တယ်လို့ပေါ့ကျွန်တော်တို့ဖမ်းယူနိုင်တာဟာထူးခြားမှုတစ်ခုဖြစ်ပါတယ်။ဒီသဘောပါပဲကျွန်တော်တို့စိတ်ဆွမ်းနဲ့ထုတ်လွှင့်လိုက်တဲ့ဆိုရက်စစ်ကဲလှိုင်းတွေဟာတက်ဆိုင်ရာနေရာအသီးသီးကိုပြန့်နှံ့ရောက်ရှိသွားတတ်ပါတယ်။ဒါပေမဲ့စောင့်ဖမ်းကြည့်ရှုတဲ့သူမရှိဘူးဆိုရင်အဲ့ဒီစိတ်ဆွမ်းတွေဟာလေထဲမှာပဲဝိလေဝိလေနဲ့အချိန်တစ်ခုထိဒါရက်တည်နေပါလေ။တိတ်ကြလာရင်တော့ပြောက်ွယ်သွားတတ်ပါတယ်။ဒီနေရာမှာချွင်းချက်တစ်ခုရှိတာကစိတ်ဆွမ်းအင်ထုံလွင့်သူဟာအင်းအားကောင်းကောင်းနဲ့ထုံလွင့်ခဲ့တာဆိုရင်လိုတဲ့နေရာစီကိုတန်ပြီးရောက်ရှိစေနိုင်တယ်လို့လေထဲမှာလည်းကြကြနေလေးရှိပါတယ်။ဒီနေရာမှာကျွန်တော်အနေနဲ့လေထဲမှာလို့ဒါအလွယ်တကူပြောလိုက်ရတာဟာမြင်သာအောင်ပြောပြနေတာဖြစ်ပါတယ်။တကယ်တမ်းကလေထဲမှာအဲ့ဒါတွေရှိနေတာမဟုတ်ပါဘူး။ကျွန်တော်တို့ဗုဒ္ဓဘာသာမှာမေတ္တာပို့တယ်မေတ္တာခံယူရဲဆိုတာဟာလေဒီသဘောမျိုးဖြစ်ပါတယ်။ပို့တဲ့မေတ္တာတစ်ဖက်လူစီကိုရောက်မရောက်ဆိုတာနဲ့အဲ့ဒီမေတ္တာရဲ့အကျိုးပေးကိုခံစားရမရဆိုတာမျိုးကလည်းပို့တာတဲ့မေတ္တာရှင်ရဲ့မေတ္တာဆွမ်းအားနဲ့သက်ဆိုင်နေပါတယ်။ဥမာအဖြစ်မောင်ဖြူကျမ်းမာပါစေလို့တာမန်ပါဇက်ဖျားကနေပို့တာနဲ့အဲ့ဒီမောင်ဖြူကိုမြင်ရောင်ပြီးတော့မှတကယ်တကယ်ရင်ထဲကဖြစ်ပေါ်လာတဲ့ဖြူစင်တဲ့မေတ္တာတကယ်ကျမ်းမာစေခြင်းနဲ့စိတ်အာရုံနဲ့လေးလေးနက်နက်မေတ္တာပို့လိုက်တာဟာအများကြီးကြွားချနိုင်ပါတယ်။ဒါပေမဲ့အဲ့လိုပို့တဲ့မေတ္တာကိုတော့ခံယူတဲ့သူကခံယူတတ်မှသာအကျိုးခံစား권ရရှိစေနိုင်ပါတယ်။ထားတော့အိမ်မက်စေတဲ့သဘောကိုကျွန်တော်ပြောပြပါမယ်။ကျွန်တော်တို့စီမံလိုက်တဲ့အိမ်မက်အာယုံဟာကိုယ်စီညွှန်းလိုက်တဲ့သူစီကိုရောက်အောင်ပို့နိုင်ခဲ့ရင်တော့တစ်ဖက်လူကမခံယူတတ်ရင်အိမ်မက်ဟာမမက်စေပါဘူး။ဥပမာကိုကနှိကင်းဘက်ကြီးအိမ်မက်အစီရင်ကိုပို့ထားမယ်ဆိုပါတော့တဖက်လူဟာနေဘက်မှာအလုတ်ကိစ္စတွေနဲ့ဘာဟိရတွေများနေမယ်ဆိုရင်အိမ်မက်မက်ဖို့ဟာမဖြစ်နိုင်ပါဘူး။သူမမအိတာကိုသို့တော့အဲ့ဒီအိမ်မက်စင်ညွှတ်မှုကတော့အချီးနှီးဖြစ်မသွားပါဘူး။အဲ့ဒီလူရဲ့အနားမှာလှိုင်းသဘောနဲ့ရစ်တီရစ်တီလုံနေပါလိမ့်မယ်။အဲ့ဒီလူညှိုက်တဲ့အခါသူ့ရဲ့မသိစိတ်သေးကိုခုနကရစ်တီရစ်တီလုံနေတဲ့အိမ်မက်စိတ်တွေဟာသွားပြီးတော့ရိုက်ခတ်ပါတော့တယ်။အဲ့ဒီတော့မှတဖက်လူဟာအိမ်မက်မြင်မက်စေတာဖြစ်ပါတယ်။ဒါမှမဟုတ်လက်တွေမှာအိမ်မက်ပို့တဲ့သူဘက်ကစိတ်မပါဘဲနဲ့လောက်တာမျိုးတာမန်ပါဇက်ဖျားလောက်ကပဲလုပ်နေတာမျိုးရင်ထဲမပါဘဲလုပ်နေတာမျိုးတွေဟာတစ်ဖက်လူစီကိုအိမ်မက်မရောက်ဖို့အကြောင်းများစွာထဲကတစ်ခုဖြစ်လာနိုင်ပါတယ်ဆော့ဆော့ကရေဒီယိုလေးနဲ့ဥပမာပေးခဲ့သလိုပေါ့ထုတ်လွှင့်သူဘက်ကအင်အားကြီးမားတဲ့လှိုင်းအလျားတွေကိုမထုတ်နိုင်ခဲ့ရင်တစ်ဖက်ကဖမ်းယူလို့မရနိုင်ပါဘူးဒီတော့အနှစ်ချုပ်ပြန်ပြောရမယ်ဆိုရင်အိမ်မက်စေခြင်းနဲ့ဆိုရင်အိမ်မက်စေခြင်းတဲ့သူဟာတကယ်ဖြစ်ချင်တဲ့စိတ်ရှိရပါမယ်စိတ်ဆွမ်းအင်ကောင်းရပါမယ်တစ်ဖက်ကခံယူမယ်မခံယူဘူးဆိုတာဟာမတေချာတဲ့အတွက်ခံယူမှုတွေဖြစ်လာအောင်တေချာတဲ့နည်းလမ်းမျိုးတွေသုံးရပါမယ်မဟုတ်ရင်တော့အိမ်မက်ကသူ့စီကိုရောက်မှာမဟုတ်ပါဘူးထားပါတော့သဘောတရားကိုကျွန်တော်အရင်ရှင်းပြတာဟာဘုဒ္ဓတရားရရှိစေချင်လို့ပါကဲကျွန်တော်တို့အစီရင်လေးစလိုက်ရအောင်အစီရင်အတွက်ကျွန်တော်တို့ဘာလိုအပ်တယ်လဲဆိုရင်ဖန်ပလင်းလေးတစ်လုံးဒါလိုအပ်ပါလိမ့်မယ်ဖန်ပလင်းဆိုတဲ့နေရာမှာအကြီးအသေးရတော့တိတ်တော့ကိစ္စမရှိပါဘူးဖြစ်နိုင်တော့ခက်သေးသေးပဲရှာပြီးတော့သုံးပါပလင်းကဖန်သားအဖြူအောင်တော့ဖြစ်ရပါမယ်အညိုတွေအစိမ့်တွေသုံးလို့မရပါဘူးအဲ့တော့ကျွန်တော်ဒီမှာသုံးသွားမဲ့ပလင်းလေးကိုနမူနာပြပေးပါမယ်
จนอซีนีบาริลูกเดียข้ามาตรงนี้ตรงนั้นสิเดจนอเอดีเปลี่ยนเลี้ยวจนอถ้าตรงผิวตัวบ้านไหมพี่รออันนี้เปลี่ยนเลี้ยนเนี่ยดูจนอรู้เปลี่ยนเลี้ยนตรงรูปอะไรเปลี่ยนเราไม่สรุปว่าละยาวช้าวะไม่ใช่เลยเว้ยจนอมันจะไหนมาอู้ดีซีมาเราเปลี่ยนหามันพี่มันนี่ช้าพี่พี่รอเทียมไหมถ้าซีนพี่บาร์เลยถ้าจะเปลี่ยนตรงรูปบ้านไหมจนอเราเปลี่ยนตรงช้าท่าบาร์เลยพี่รอกูก็ประตูสีกูถ้าไอ้แม่ซีจินาเลยบ่เนาะไอ้แม่ซีจินเนี่ยลุยเด็บบ่ตอนนี้อ่ะพี่กูว่าประตูไอ้แม่ซีจินาเลยกูยังไอ้แม่ที่ประตูสีกูยาวซีจินาเลยไอ้ที่บ่มูดีพี่อ๋อไอ้ที่ลุยเด็บบ่ลุยอ่ะบาร์เลยเด็กเลวเด็บบ่ไม่ชิบุส่วนไอ้ที่ลุยเนมเอกูยูยูสักกูบ่มาเจ็บพี่อ๋อเลยจันโอรุต้องพิมพ์มาส่วนพิมพ์ลุยอ่ะบาร์เลยแต่เราจันโอการอ๋อไม่สวยรู้กูเด็บบ่พี่จนอยู่ๆสายเวลที่อยู่แบบโตมีดอจนอนมูนาพยาบีบามีแต่แค่แต่ผมสิดอจนอมาโตโนบ่าวไอ้สายเวลก็รออยู่ๆสายเวลแบบจนอโตโนไหมอยู่ๆก็ดูสายเวลที่อยู่จนอชาท่าบาร์เลยเนาะอะไรเลี้ยวจนอแต่ผมพี่เนี่ยจนอโตมีไหมยิ่งรู้แต่ผมลีจนอยิ่งพันดีเลยบ่าวไหมไอ้เราดาลีก็แต่ผมลีไปท่าบาร์รอดาลีอะดับเบิ้ลเลยบ่เนาะจนอดับเบิ้ลอภิขณะซ่าทุตองเลยเมื่อสุรมาดับเบิ้ลไม่ชิวสุเลยเบกุลูดาซ่าเยลีโอเบนั่นเมลีจีบิโรจันโรตองพิวเมสุเลพิวดามาลุนนักคุลงยาเดสุเลเบนักคุลงตองจินเลตองโอมาสุบาดูดับเบิ้ลเลยเมสุรมาชีเดดาดับเบิ้ลเลยบ่เนาะเมสุรมาชีเดนั่นเมกุเลตีเดตุนั่นเมมังพิวสุบาดูมังพิวลุเลจันโรตีเดสุยไอดับเบิ้ลเลยนาวจอมามังพิวลุทับบิโรดาจีบิโรตองจินเลตองบ่เซนบิโรลูกบ่ทีก็รอแต่ผมก็รอปูกองมาเลยพี่รอลงว่าไม่อยากได้ส่งใจเนาะนั่นไม่ได้บาร์เจียบีต้องรู้ยาวไปสรุปลงว่าเราเรื่อยบาร์เลยผมมาอาเฟียสโนจันโรดีเพลนเทวูคุณจันโรรู้ชาหาเรดีบีซีลีตาเทลายงไหมเทลาเราเบบซี่ยินเทียมไหมบลูยินเทียมไหมสรุปเราเชื่อมจีบูดีเพลนเทวูดีบีซีลีก็คงยังยาวไปเนาะแต่เมื่อจันโรเราเน้นเน้นลีปูบีรอตั้งใจตัวอ่ะมโนကျွန်တော်တို့ဒီနောက်တဲ့အစီအနေပါတွေကိုလုပ်တော့မယ်ဆိုရင်ကိုလိုပါဝင်တဲ့ပစ္စည်းတွေကိုကျွန်တော်တို့ကတန်ရှင်းရေးလုပ်ပြကြတယ်တန်ရှင်းရေးလုပ်တဲ့ဆိုတဲ့နေရာမှာနီလာအမျိုးမျိုးရှိပါတယ်တချို့စားရည်နဲ့စေးကြောရတာတွေတချို့အခိုးငွေနဲ့စေးကြောရတယ်စဖြစ်မော်နီလန်းစုံရှိပါတယ်ဒီနီလန်းတွေကိုကျွန်တော်ရဲ့တင်တန်းတစ်ခုမှာကျွန်တော်အသေးစိတ်တင်ပြနေပါတယ်လောလောဆယ်တော့ကျွန်တော်ဒီမှာတော့မရှင်းပြတော့ဘူးအဲ့တော့ကျွန်တော်ကတော့တန်ဆင်တဲ့နီလန်းကိုမိတ်ဆွေတို့ဘလိုမျိုးလှုပ်သွားလဲဆိုတာကိုမြင်တာအောင်တော့ကျွန်တော်သင်ပေးလိုက်မယ်တိုးတော့တကယ်တကယ်မိတ်ဆွေတို့လှုပ်တဲ့အခါကျရင်ကျွန်တော်ပြောသလိုမိတ်ဆွေတို့လိုက်မလှုပ်နိုင်တာတို့ဟိုပစ္စည်းရှာမရဒီပစ္စည်းရှာမရအခက်ခဲတွေ့တာတို့အစဖြင့်ဖြစ်ကောင်းဖြစ်နိုင်ပါတယ်ဒါကြောင့်ကျွန်တော်ကတော့မိတ်ဆွေတို့ကိုတန်ရှင်းလှုပ်ပါတို့ဘာလို့တော့မသင်ပြတော့ဘူးဒါပေမဲ့ကျွန်တော်တကယ်လှုပ်ပြီးဟေ့ဆိုတော့ဒီလိုလှုပ်သွားတယ်ဆိုတော့မိတ်ဆွေတို့သိအောင်ကျွန်တော်ပြောပြခြင်းပါတယ်အဲ့တော့ပလင်းလေးကိုကျွန်တော်အခုလိုဖုံးလေးဖွင့်ထားလိုက်မယ်ပြီးသွားရင်ကျွန်တော်အမွှေးတိုင်တိုင်ယူလိုက်မယ်ကျွန်တော်ကတော့အခိုးငွေနီးနဲ့ဒါတန်ရှင်းစင်ကြအောင်လုပ်တဲ့နီးကိုကျွန်တော်ပုံမယ်အဲ့တော့ကျွန်တော်အမွှေးတိုင်တိုင်ယူထားမယ်ပြီးရင်အဲ့ဒီအမွှေးတိုင်နဲ့ကျွန်တော်တန်ရှင်းလုပ်မယ်ပေါ့အဲ့တော့အမွှေးတိုင်လေးရလာပြီဆိုရင်ဒီအမွှေးတိုင်ကတော့အခိုးငွေလေးတွေထွက်လိမ့်မယ်အဲ့ဒါကိုကျွန်တော်တို့ကမန္တန်တစ်ခုကိုယွတ်မယ်ဒီမှာတော့ကျွန်တော်ကတော့နမူနာပဲလုပ်ပြမှာဆိုတော့မန္တန်ကြီးပါလဲယွတ်မနေတော့ပါဘူးเนาะဘလို့တန်ရှင်းလုပ်တယ်ဆိုတော့ဘယ်မိတ်ဆွေတို့ဒါမြင်သားစေရမှာမန္တန်တစ်ခုယွတ်မယ်ပလင်းထဲကိုဒီကောင်ကိုထိုးထည့်လိုက်မယ်အခိုးငွေလေးတွေအထဲထဲမှာလှုပ်လှုပ်နေလိမ့်မယ်ပြီးရင်ပလင်းရဲ့ဘေးပပတ်လေးတွေကိုပါကျွန်တော်တို့တန်ရှင်းသွားအောင်ပေါ့မန္တန်ယွတ်ပြီးတော့တန်ရှင်းလေးလုပ်မယ်ပြီးထက်ထဲ့မယ်ပြီးဆက်လက်ပြီးတော့လုပ်မယ်ဒါတော့ကျွန်တော်ဂါရာရွတ်ပြီးလုပ်နေတယ်လို့ပဲမိတ်ဆွေတို့မြင်အောင်ထားပါကျွန်တော်ဂါရာမရွတ်ပြတော့ဘူးဘာလို့ဆိုတော့ဂါရာရွတ်ပြပြန်တော့လေမိတ်ဆွေတို့နားမလဲတာတို့ရှင်းပြပါအောင်လို့ဆိုရင်လှုပ်ရှုပ်နေမယ်အဲ့တော့ကျွန်တော်တော့မိတ်ဆွေတို့ကိုဒါနီလန်းကိုပဲပြောပြလိုက်တော့မယ်လုံနီးတကယ်အသေးစိတ်ကိုတော့ကျွန်တော်မပြောပြတော့ဘူး
สรุปจันนรู้ถ้าตั้งชื่อลูกหลานพี่ปอนะที่เป็นเลี้ยงลูกแต่แกเราไม่สรุปลูกจะขาดใจนะจันนรู้ตั้งชื่อมาลูกไหนมาลูกบ้านเนี่ยยิ้มจีบเอาจันนรู้ปูบุตรตั้งชื่อสินเจดวาวเองที่เราได้สินี่ลูกจะขาดใจเป็นลูกมีอยู่ดีถ้ากูต้องไม่พิสูจน์ตั้งชื่ออะไรสักเราจันนรู้นมูนาอาพี่ไม่สรุปกูมีสิ่งนี้ต้องบอกว่าไอ้รอเป็นเลี้ยงลูกจันนรู้ยังเท่าไหร่ไหมแค่เราไม่สรุปใจด่าเทวะยาวอะไรก็สามสิบไปยาอีกทีเดียวอีกมิจิวฟีดอัดเดบงเลี้ยวจันนรุเลี้ยบีดอัดเทไลม์เดบงวันเล็บบรรลุพี่ยามเลยเตะลาซาวทูลาไปยาซาเลียมเลยได้เลยอีกมิจิวเอาใจตัวเลี้ยบอ่ะแล้วจันนรุเล็กๆเราบีดอัดเทไลม์ปีนจันนรุพงเลี้ยบพงไลม์ส่วนจันนรุดีเป็นเลี้ยห์ไอ้เมสซีบูด้วยเต็มที่ตัวบ้าบีไอ้รออันนี้ไอ้เมสซีเมดีเป็นเลี้ยงเลี้ยวจันนรุบรรลุตัวมาเลยส่วนคู่รู้เป็นเลี้ยงเลี้ยงกูพันที่บีบีส่วนเนาะจันนรุสิ่งสั่งลุยาวาบีไอ้ขานี่ได้มาไม่มีเยนับผู้บ่มาเป็นเลี้ยงเลี้ยงกูตัดตีนไรปะปีโดนนกันนี่ไอ้แม่อาลูมองผิวสีกูยาวปาสีดีลูตรงจีตรงกาเปล่าปะทีนี้มามองผิวสุดแล้วจันนรุถ้ามองผิวสีกูไอ้แม่ยาวสีจีนได้ด้วยจังถ้ามองผิวลุเท่ตรงนู้นละปะไม่สุดว่าเราประตูกูประตูสีกูยาวสีจีนอะไรไอ้ที่ว่ามูดีบีร้อถ้าหน้าเมียเปลี่ยนเลยบีร้อต้องผิวก่อนเนาะไอ้ลุต้องจีนเปลี่ยนบีตัวบีสุยเป็นเลี้ยงกูกูเย่ก้าวยันเป็นมาชาท่าไรปะปีนี้ไม่มีตัวอายุมันทำยังไอ้แม่จะนั่งคุยลาบุตัวกูสีกูเนี่ยปงพอบีบ้าที่ลุปงพอได้เนี่ยมาแต่แกพิลาสีจีนเนี่ยสีเนี่ยดีๆจะจะปงพอไปบุรู้อะไรสิ่งก็เขายาวเดียวเนี่ยลงในเมื่อส่วนน้องบ้ามาพี่ลามาพบบ่าวลูจีนพี่เชนเนี่ยสนากูพี่มีพี่จะท่าจะพูดรู้บ้างเลยสิ่งนี้เป็นตัวบีโร่เชื่อมยาเสียดีมีอาชีพชีวะดีเลยน้องเลี้ยงเต้นเนี่ยข้าใจน้องจะน้องท่าบีโร่เปลี่ยนไปบ่าวไหมแต่ตัวสิ่งกูเนี่ยปงพอยินเนี่ยไปกูไปกันเลยไอ้เปลี่ยนจูซาบีบ้ากูสิ่งกูต้องมีอะไรฮะตัวสิ่งกูไอ้แม่พี่เนี่ยจะเอาชีวะวันเลยไหมบาร์เรสิกัวเมย์บาลูเรสิกัวเมย์สุดาโรจโนมาเปลี่ยวรอบาบูใจด่าสิกูจาบอดินลังกุสันตาเชนเดสุยลาซังควันยักษ์เนบิโรลาวินิตรีมาชีเดใจเตยยามาสันตาไนมาเรแต่ชายยืนรอตัวมลบานเนมาทูจาดาบาบูสันตาเรนียามาเลยป่วยมวยเงี้ยเปียงกาเจ็บบาสุดลูเบไม่มีชิดกูสันตาเมย์ซายิ่งอุ้งไม่มีเนยินดีแต่เงี้ยเจ็บไม่สุยป้องเดินสาราดีกูสันตาจีดามิโอกาปูบิโรก้ามาแต่พักกันตั้งเงี้ยจริงกูบ้ามาพิมพ์มาท้าบ้านเนี่ยไอ้แม่สีไรปะปีตุ้งเนี่ยด้วยสมิงสกับพิมพ์จีบะตุ้งพักกันงาเราเนี่ยกันมีกูทุรุจจ้าไอ้แม่มาตีเลยบ้านยาสามพี่พิมพ์ลาบีส่วนนอตทุบิลุ่มมาปะด้านส่วนไม่มีลูกอัดเดลูซี่กูเลยได้ยัยไอ้แม่ปูไหนมาบีแกวันนั้นไปสั่งจีจาวบ่ะมีลูกตาจันนอพี่บีไล่ด่าวะจันนอก็รอกูได้ข้ามมาลูกผู้บ่าวเซมดีจ้าบาซิลเลยจันนอสุดท้องบีไล่ป่ะเนี่ยเซมดีจ้าบาซิลยะThank you.